हाय फ्रेंड जय जगन्नाथ केमती अछंति आशा करू समस्त भलो थिबे सुस्थ थिबे आउ आज नुआ वर्ष रे समस्त को हार्दिक अभिनंदन समस्ते मस्ती करथिबे आउ समस्ते सब जगह एंजॉय करथे किंतु मु गोटाय पिला जाय के ठीक से आज एंजॉय कर पिलिन काहे कि ना मु आज एमिती सोइली जे जाय कि उठलासु को समय ही पळै जी नुआ वर्ष रे तो तेणु करी जति कि समय अछि सेति समय जी बुलीबी आ आपण मन को एंटरटेनमेंट करबी चालन त जीबा स्टार्ट करिबा आजरो न्यू फ्रेश ब्लॉक ମନ୍ଦିର ପାଖରେ ଭେଜ୍ ଦରବାର ପିଆଜ ରସୁଣ ରୋଲ ଆଉ ବିନା ପିଆଜ ରସୁଣ ହିସାବରେ ଭଲ ଟେଷ୍ଟ ଅଛି ଆଉ ପ୍ରାଇସ୍ ବି ଭଲ ଅଛି ଏଇଟା ଆମର ଅଛି ଟଙ୍କପାଣି ସାଇବା ମନ୍ଦିର ପାଖରେ ବିଭିନ୍ନ ପ୍ରକାର ଭେରାଇଟିର ଜିନିଷ ମିଳିପାରିବ ବିନା ପିଆଜ ରସୁଣରେ ଆପଣ ବି ଆସନ୍ତୁ ଟ୍ରାଫିକ୍ ପାଖେ ଏଇଟା ଅଛି ଦୋକାନଟା ଆଉ ଦୋକାନ ନାଁ ହେଉଛି ସାଇ ଭେଜ୍ ଦରବାର ବିନା ପିଆଜ ଯାହାର ଦରକାର ବିନା ପିଆଜ ଶୁଣ ଯାହାର ଦରକାର ଖାଇବାର ଇଚ୍ଛା ଥିବ ସେଇଠି ଆସନ୍ତୁ ବହୁତ ଭଲ ଟେଷ୍ଟଟା ଭଲ ପ୍ରାଇସ୍ରେ ମିଳିବ ସାଇବା ମନ୍ଦିର ପାଖରେ ଏଇଟା ଅଛି ମୋତେ ବହୁତ ଭଲ ଲାଗୁଛି ଆପଣ ବି ଆସନ୍ତୁ।